ပါ။ ကျွန်တော် Arakan Princess Media ကနေ 2025 ခုနှစ် ဒီဇင်ဘာလ 9 ရက်နေ့ ညစာဖက် သတင်းအစီအစဉ်က ပြန်လည်ကြိုဆိုပါရေ။ ဒေနေ့ ညစာဖက် သတင်းအစီအစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွမ်း မင်းခိုင်ဌေးက တင်ဆက်ပီးလောက်ပါစို့ပါ။ ဟုတ်ပါရေ မမင်းခိုင်ဌေး။ ဒေနေ့ ညစာဖက်မှာ နားထောင်ကြရဖို့ ပြည်တွင်းသတင်းနီကတော့ခါ AA နဲ့ MNDAA ပါဝင် PSLF/TNLA ဥက္ကဋ္ဌ၏ မင်းခိုင်ရီ ဈာပနသို့ ဝမ်းနည်းကြောင်း သဝဏ်လွှာ ပီးပို့ခရေ မဟာမိတ်အဖွဲ့တို့ကို ကျေးဇူးအထူးတင်ရေလို့ TNLA ထုတ်ပြန်ပါရေ။ စစ်ကော်မရှင် ဖမ်းဆီးလိုက်ရေ ပေါက်တောဒေသခံ ငါးယောက် တလနီးပါးကြာရေအထိ သတင်းအစအနမရ ဖြစ်နီပါရေ။ စစ်တွေမှာ ဆေးရုံကြီးပါဝင် ဆေးခန်းတိမှာ ဆေးဝါးပြတ်လပ်နီလို့ ဒေသခံတိ စိုးရိမ်နီကြရရေ သတင်းနီပါ။ မမင်းခိုင်ဌေးဘက်ကို ရောက်ရှိနီရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီးပါဗလား။ ဟုတ်ပါယွင် ကိုထွန်းစံအောင်။ အေနေ့ နားထောင်ကြရဖို့ ပြည်ပသတင်းနီကတော့ခါ စစ်ကော်မရှင်တပ်၏ အကြမ်းဖက်လုပ်ရပ်တိကြောင့် တလအတွင်း အမျိုးသမီး 50 ကျော် သေဆုံးလာပါရေ။ ဆက်လက်ပြီးကေ အင်ဒိုနီးရှားမှာ အဆောက်အအုံတစ်ခု မီးလောင်မှုဖြစ်လို့ လူ 17 ယောက် သေဆုံးဆိုရေ သတင်းနဲ့ အမေရိကန်မှာ တရားမဝင် ဝင်ရောက်နီထိုင်ရေ ဘင်္ဂလားဒေ့ရှ်နိုင်ငံသား ခိုးဝင်ဘင်္ဂလီ 31 ယောက်ကို အမေရိကန်အစိုးရ ထပ်လို့ နှင်ထုတ်ဆိုရေ သတင်းနီအပါအဝင် အရာအားကစားသတင်းတိကိုလည်း ပြောပြပီးလောက်ပါစို့ပါ။ အရင်ဆုံးအနေနဲ့ အကိုဘက်ကို ရောက်ရှိနီရေ ပြည်တွင်းသတင်းတိကိုလည်း တစ်ခေါက်လောက် ပြောပြပီးပါဗလား။ ဟုတ်ပါရေ မမင်းခိုင်ဌေး။ အရင်ဆုံးတစ်ပုဒ်အနေနဲ့ AA နဲ့ MNDAA ပါဝင် PSLF/TNLA ဥက္ကဋ္ဌ၏ မင်းခိုင်ရီ ဈာပနသို့ ဝမ်းနည်းကြောင်း သဝဏ်လွှာ ပီးပို့ခရေ မဟာမိတ်အဖွဲ့တို့ကို ကျေးဇူးအထူးတင်ရေလို့ TNLA ထုတ်ပြန်လိုက်ရေ သတင်းပါ။ ပလောင်ပြည်နယ် လွတ်မြောက်ရေးတပ်ဦး တအာင်းမျိုးသားလွတ်မြောက်ရေးတပ်မတော် PSLF/TNLA ဥက္ကဋ္ဌ၏ မင်းခိုင်ရီ ဈာပနသို့ ဝမ်းနည်းကြောင်း သဝဏ်လွှာ ပီးပို့ခရေ ညီနောင်မဟာမိတ်နှစ်ဖွဲ့ဖြစ်ရေ မြန်မာနိုင်ငံ အမှန်တရားနဲ့ တရားမျှတသော အမျိုးသားပါတီ မြန်မာအမျိုးသားဒီမိုကရက်တစ် မဟာမိတ်တပ်မတော် MNTJP၊ MNDAA၊ ရခိုင်မျိုးသားအဖွဲ့ချုပ် အာရက္ခတပ်တော် ULA ပါဝင် မဟာမိတ်အဖွဲ့တို့ကို PSLF/TNLA အနေနဲ့ ကျေးဇူးအထူးတင်ကြောင်း TNLA က ဒီဇင်ဘာလ 8 ရက်နေ့မှာ ထုတ်ပြန်ထားစွာပါ။ ပလောင်ပြည်နယ် လွတ်မြောက်ရေးတပ်ဦး တအာင်းမျိုးသားလွတ်မြောက်ရေးတပ်မတော် PSLF/TNLA ဥက္ကဋ္ဌ ဗိုလ်ချုပ်ကြီး တာအိုက်ဘုန်း၏ မိခင်ဖြစ်သူ ရာမခမ်းပါ ခ ရာခင်စိန်နာရီ ဈာပနသို့ ဝမ်းနည်းကြောင်း သဝဏ်လွှာ ပီးပို့ခရေ မဟာမိတ်အဖွဲ့စုတို့ကို အထူးပင် ကျေးဇူးတင်ပါရေလို့ TNLA ထုတ်ပြန်ချက်မှာ ဖော်ပြထားစွာပါ။ သဝဏ်လွှာ ပီးပို့ခရေ မဟာမိတ်အဖွဲ့စုတိမှာတော့ခါ မြန်မာနိုင်ငံ အမှန်တရားနဲ့ တရားမျှတသော အမျိုးသားပါတီ မြန်မာအမျိုးသားဒီမိုကရက်တစ် မဟာမိတ်တပ်မတော် MNTJP၊ MNDAA၊ ရခိုင်မျိုးသားအဖွဲ့ချုပ် အာရက္ခတပ်တော် ULA၊ အမျိုးသားညီညွတ်ရေးအစိုးရ NUG၊ ဗမာလွတ်မြောက်ရေးတပ်မတော် BPLA နဲ့ ပြည်သူ့ကာကွယ်ရေးအဖွဲ့ ကျောက်မဲတို့ ဖြစ်ကြပါရေ။ ယင်းပြင် TNLA ထုတ်ပြန်ချက်တွင်းမှာ နာရေးမှာ ကိုယ်အားဉာဏ်အားနဲ့ ဝိုင်းဝန်းကူညီပီးခရေ ရိုက်နီးရိုက်ဝေး ဆွေမျိုးတို့နဲ့ ရေးဖော်ရေးဖက်တို့ နာရေးသို့ လာရောက်ပီးခရေ ဧည့်သည်တို့နဲ့ ဘိုးဘိုကို နန်းခိုရာသို့ လိုက်ပါပို့ဆောင်ပီးခသူတို့နဲ့ လာရောက်အားပီးခသူတို့ကို အထူးပင် ကျေးဇူးတင်ကြောင်း မှတ်တမ်းတင်အပ်ပါကြောင်းလည်း ဖော်ပြထားပါရေ။ PSLF/TNLA ဥက္ကဋ္ဌ၏ မိခင်ကြီး ရာမခမ်းပါ ခ ရာခင်စိန် အသက် 83 နှစ်စွာ 2025 ခုနှစ် နိုဝင်ဘာ 30 ရက် တနင်္ဂနွေနေ့မှာ တအာင်းပလောင်ဒေသ နမ့်ဆန်မြို့မှာ ကိုဗစ် 16 ပါးရောဂါနဲ့ ကွယ်လွန်လိုက်စွာဖြစ်ကြောင်းလည်း သိရှိရပါရေ။ စစ်ကော်မရှင် ဖမ်းဆီးလိုက်ရေ ပေါက်တောဒေသခံ ငါးယောက် တလနီးပါးကြာရေအထိ သတင်းအစအနမရ ဖြစ်နီပါရေ။ ပြီးခရေ နိုဝင်ဘာ 11 ရက်နေ့က စစ်ကော်မရှင် ဖမ်းဆီးလိုက်ရေ ပေါက်တောဒေသခံ ငါးယောက်မှာ တလနီးပါးကြာရေ လက်ရှိထိ သတင်းအစအနမရ ဖြစ်နီရေလို့ မိသားစုဝင်တို့က ပြောပါရေ။ စစ်ကော်မရှင် ဖမ်းဆီးလိုက်ရေ လူတိကတော့ခါ ပေါက်တောမြို့နယ် ဖဒူရှည်ရွာက ဦးဝင်းကျော်ဆန်း 38 နှစ်၊ ဦးကျော်ဆန်းဝင်း 43 နှစ်၊ ဦးကျော်ကျော်ဝင်း 45 နှစ်၊ ဦးလှရီအောင် 47 နှစ်နဲ့ ဦးမောင်တိုးရှည် 37 နှစ်တို့ ဖြစ်ကြပါရေ။ သူတို့ငါးယောက်စွာ နိုဝင်ဘာ 11 ရက်နေ့က ဖဒူရှည်ရွာကနေမန ဘုတ်တစ်စီးနဲ့ ပန်းနီသာ နောက်ဘက်ခြမ်းသို့ ငါးဖမ်းဖို့ ထွက်လာခစွာမှာ ယင်းနေ့ည 10 နာရီလောက်မှာ စစ်ကော်မရှင် နေဗီတစ်စီးက ငါးဖမ်းနီရေ သူတို့ငါးယောက်ကို မတရားဖမ်းဆီးမန ကျောက်ဖြူဘက်သို့ ခေါ်ယူလာခရေလို့ မြင်းမရာရီလုပ်သားတို့က ပြောဆိုထားပါရေ။ ယင်းနောက် သူတို့မှာ ဖမ်းဆီးလာခလက္ခပင် လက်ရှိ တလနီးပါးကြာရေအထိ မိသားစုဝင်တို့နဲ့ တစ်စုံတစ်ရာ အဆက်အသွယ်မရရေပင် သတင်းအစအနလည်း မရသင့်လို့ မိသားစုဝင်နဲ့ နီးစပ်သူတို့က ပြောဆိုထားစွာပါ။ ကုန်ခါရေ စက်တင်ဘာလ 16 ရက်နေ့ကလည်း ပေါက်တောမြို့နယ် စံတဲမှူ မွတ်စလင်ရွာက ရီလုပ်သား 14 ယောက်ကို စစ်ကော်မရှင်တပ်က မတရားဖမ်းဆီးလာခသင့်စွာ ဖြစ်ပါရေ။ ဟုတ်ပါရေ။ ခုတစ်ခါမှာတော့ခါ စစ်တွေမှာ ဆေးရုံကြီးအပါအဝင် ဆေးခန်းတိမှာ ဆေးဝါးပြတ်လပ်နီလို့ ဒေသခံတိ စိုးရိမ်နီကြရရေ သတင်းပါ။ ဖက်ဆစ်အကြမ်းဖက်စစ်ရှုံး စစ်ကော်မရှင် ထိန်းချုပ်ထားရေ စစ်တွေမြို့မှာ ဆေးရုံကြီးအပါအဝင် ဆေးခန်းတိမှာ အရေးပေါ်လိုအပ်ရေ ဆေးဝါးတိအပြင် ဆေးဝါးတိ ပြတ်လပ်နီလို့ နာတာရှည်ရောဂါသည်တို့နဲ့ ဒေသခံတို့မှာ ကျန်းမာရေးအတွက် စိုးရိမ်နေကြရတယ်လို့ သိရပါတယ်။ နီထိုင်သူဦးရေ များပြားပြီးကေ ကုန်ပစ္စည်း တင်သွင်းမှု အပါအဝင် ဆေးဝါး တင်သွင်းမှုကို ပိတ်ပင်ထားတဲ့ စစ်တွေမှာ ဆေးရုံကြီး အပါအဝင် ဆေးခန်းတိမှာ မရှိမဖြစ်လိုအပ်တဲ့ သွေးစစ်တဲ့အခါ အသုံးပြုတဲ့ ပိုးသတ်ဆေးတိ၊ ခွေစက်မုန်တီးပြီး ပြင်းထန်တဲ့ နာကျင်မှုတိအတွက် အသုံးပြုတဲ့ အကိုက်အခဲပျောက်ဆေး အပြောင်းစားတိ အပါအဝင် သွေးတိုးကျဆေး၊ ဆီးချိုထိန်းဆေး၊ မေးဆေး၊ ထုံဆေးတိနဲ့ သွေးထွက်ရဆေးတိအပြင် တခြား အခြေခံဆေးဝါးတိ ပြတ်လပ်နေတယ်လို့ ဆေးရုံနဲ့ နီးစပ်သူ မြို့ခံတစ်ယောက်က ပြောဆိုထားစပါ။ လက်ရှိ စစ်တွေမြို့မှာ ရောင်းပိုင် ပြည်သူ့ဆေးရုံကြီးအတွင်း ဆေးဝါးတိ ပြတ်လပ်ရှားပါးနေသည့်အတွက် လူနာတိကို လုံလောက်တဲ့ ကုသမှုတိ မပေးနိုင်စွာအပြင် မြို့တွင်းရှိ တခြားဆေးခန်းတိနဲ့ တခြားကျန်းမာရေးဌာနတိက ပေးတဲ့ဆေးတိမှာလည်း လူနာတိ ခံစားနေရတဲ့ ရောဂါဝေဒနာနဲ့ ကိုက်ညီမှု မရှိစွာကြောင့် ရောဂါသက်သာပျောက်ကင်းမှု မရှိလို့လည်း သူက ဆိုပါတယ်။ ယင်းအခြေအနေတိကြောင့် စစ်တွေမြို့ရှိ နာတာရှည်ရောဂါသည်တို့နဲ့ အရေးပေါ်ကုသမှု လိုအပ်သူတို့ အပါအဝင် မြို့သူမြို့သားတို့မှာ စနစ်တကျ လုံလောက်တဲ့ ကျန်းမာရေးစောင့်ရှောက်မှု မရရှိကြစွာကြောင့် အသက်အန္တရာယ်အတွက် စိုးရိမ်ပူပန်မှုတိ ဖြစ်နေတာကိုလည်း သိရပါတယ်။ အကြမ်းဖက်ဖက်ဆစ် စစ်ရှုံး စစ်ကော်မရှင် ထိန်းချုပ်ထားတဲ့ စစ်တွေမှာ စစ်ကော်မရှင်ဇာ ဆေးဝါးအပြင် စားနပ်ရိက္ခာတိကို ရန်ကုန်ကတဆင့် သင်္ဘောကြီးတိနဲ့ တင်သွင်းလေ့ရှိကလည်း မြို့ခံတို့ကို ရောင်းချစွာတိ မရှိပဲ သူတို့ တပ်ဖွဲ့တိနဲ့ သူတို့ လက်အောက်ခံတိကိုသာ ခွဲဝေပေးလေ့ရှိကြောင်းလည်း သိရှိရပါတယ်။ ဟုတ်ပါယင် ကိုထန်းဇင်အောင်။ ပြင်ပသတင်းတိထဲက နောက်ဆုံးအနေနဲ့ စစ်ကော်မရှင်တပ်၏ အကြမ်းဖက်လုပ်ရပ်တိကြောင့် တလအတွင်း အမျိုးသမီး 50 ကျော် သေဆုံးဆိုတဲ့ သတင်းပါ။ မြန်မာပြည်တစ်ဝန်း စစ်ကော်မရှင်တပ်၏ အကြမ်းဖက်လုပ်ရပ်တိကြောင့် နိုဝင်ဘာလ တစ်လတည်းအတွင်းမှာပင် အမျိုးသမီး 50 ကျော် သေဆုံးခဲ့တယ်လို့ မြန်မာအမျိုးသမီးသမဂ္ဂ BWU က ဒီဇင်ဘာ 8 ရက်နေ့မှာ ထုတ်ပြန်လိုက်ပါတယ်။ ထုတ်ပြန်ချက်မှာ မြန်မာပြည်တစ်ဝန်းမှာ နိုဝင်ဘာ 1 ရက်ကနေ 30 ရက်နေ့အတွင်း အကြမ်းဖက်စစ်အုပ်စု၏ လေကြောင်းနှင့် မြေပြင်တိုက်ခိုက်မှုအပြင် လက်နက်ကြီး ပစ်ခတ်တိုက်ခိုက်မှုတိ ပြုလုပ်ခဲ့ကြောင်း ဖော်ပြထားပါတယ်။ ယင်းပိုင် အကြမ်းဖက်တိုက်ခိုက်မှုကြောင့် သေဆုံးခဲ့သော အမျိုးသမီး 51 ယောက်မှာ လေကြောင်းတိုက်ခိုက်မှုကြောင့် 37 ယောက်၊ လက်နက်ကြီး ပစ်ခတ်မှုကြောင့် 10 ယောက်နှင့် မတရားသတ်ဖြတ်ခံရမှုကြောင့် လေးယောက်တို့ ဖြစ်ခဲ့ပါတယ်။ ယင်းပိုင် သေဆုံးမှုတိနဲ့အတူ နောက်ထပ် အမျိုးသမီး 57 ယောက်မှာလည်း ထိခိုက်ဒဏ်ရာရရှိခဲ့ပြီး ယင်းဒဏ်ရာရရှိခဲ့တဲ့ လူတိထဲမှာတော့ လေကြောင်းတိုက်ခိုက်မှုကြောင့် 38 ယောက်၊ လက်နက်ကြီး ပစ်ခတ်မှုကြောင့် 12 ယောက်၊ မြေမြှုပ်မိုင်းကြောင့် တစ်ယောက်၊ ပဋိပက္ခနှင့် ဆက်နွယ်သော လိင်ပိုင်းဆိုင်ရာ အကြမ်းဖက်ခံရမှုကြောင့် ငါးယောက်နှင့် အကျဉ်းထောင်အတွင်း တစ်ယောက်တို့ ဖြစ်ခဲ့ပါတယ်။ ယင်းအပြင် မြန်မာအမျိုးသမီးသမဂ္ဂ၏ အမျိုးသမီးမှတ်တမ်းနှင့် သုတေသနလုပ်ငန်းစဉ်အနေနဲ့ ဒေကို ထုတ်ပြန်ထားတဲ့ အချက်အလက်တိမှာ တိကျခိုင်မာလိုတဲ့ သတင်းမီဒီယာ အချက်အလက်တိနှင့် မြေပြင်က ရရှိခဲ့တဲ့ အချက်အလက်တိကို စုဆောင်းမှတ်တမ်းတင်ထားစွာ ဖြစ်ကြောင်းလည်း သိရှိရပါတယ်။ ဆက်လက်ပြီးကေ အင်ဒိုနီးရှားမှာ အဆောက်အအုံတစ်ခု မီးလောင်မှုဖြစ်လို့ လူ 17 ယောက် သေဆုံးဆိုတဲ့ သတင်းပါ။ အင်ဒိုနီးရှားနိုင်ငံ၏ မြို့တော် ဂျာကာတာမှာ ဒီနေ့ ဒီဇင်ဘာ 9 ရက်နေ့ မွန်းတည့်ပိုင်းက အဆောက်အအုံတစ်ခု မီးလောင်မှုဖြစ်လို့ လူ 17 ယောက်ထက်မနည်း သေဆုံးခဲ့တယ်လို့ အာဏာပိုင်တိက ပြောပါတယ်။ ဂျာကာတာမြို့လယ်ရှိ 7 ထပ် အဆောက်အအုံတစ်ခုမှာ မီးလောင်မှု ဖြစ်ပွားခဲ့ပြီး လူ 17 ယောက်ထက်မနည်း သေဆုံးခဲ့ကြောင်း ဂျာကာတာရဲတပ်ဖွဲ့၏ ပြောဆိုချက်အရ သိရပါတယ်။ ယင်းမြို့လယ်ရပ်ကွက်မှာ ဖြစ်ပွားခဲ့တဲ့ မီးလောင်မှုကြောင့် ဒေသခံတိနဲ့ အလုပ်သမားတိ အထိတ်တလန့် ဖြစ်ပွားခဲ့ရပါတယ်။ မီးလောင်မှုကို မီးသတ်သမားတိနဲ့ ကယ်ဆယ်ရေးတပ်ဖွဲ့တိက ဝိုင်းဝန်းငြှိမ်းသတ်နေခဲ့တဲ့အတွက် ထိခိုက်ပျက်စီးမှု အခြေအနေတိကိုတော့ ထုတ်ပြန်ထားစွာတိ မရှိသေးကြောင်းလည်း သိရှိရပါတယ်။ နောက်ဆုံးတစ်ပုဒ်အနေနဲ့ အမေရိကန်မှာ တရားမဝင် ဝင်ရောက်နေထိုင်တဲ့ ဘင်္ဂလားဒေ့ရှ်နိုင်ငံသား ခိုဝင်ဘင်္ဂလီ 31 ယောက်ကို အမေရိကန်အစိုးရ ထပ်လောင်းနှင်ထုတ်ဆိုတဲ့ သတင်းပါ။ အမေရိကန်ပြည်ထောင်စုမှာ တရားမဝင် ဝင်ရောက်နေထိုင်တဲ့ ဘင်္ဂလားဒေ့ရှ်နိုင်ငံသား ခိုဝင်ဘင်္ဂလီ 31 ယောက်ကို အမေရိကန်အစိုးရက နိုင်ငံကနေ ထပ်လောင်းနှင်ထုတ်လိုက်ကြောင်း သိရှိရပါတယ်။ ယင်းတရားမဝင် ဝင်ရောက်နေထိုင်တဲ့ ခိုဝင်ဘင်္ဂလီ 31 ယောက်ကို အမေရိကန် စစ်ဖက်အထူးလေယာဉ်နဲ့ ပြန်ပို့ပြီး သူတို့ဇာ ဒီဇင်ဘာ 8 ရက်နေ့ မွန်းတည့် 7 နာရီလောက်မှာ ဒါကာလေဆိပ်သို့ ပြန်ရောက်လာခဲ့ကြောင်း သိရပါတယ်။ အမေရိကန်အစိုးရ နှင်ထုတ်လိုက်တဲ့ ခိုဝင်ဘင်္ဂလီ 31 ယောက်ထဲက ခုနစ်ယောက်ဇာ ဘရာဇီးနိုင်ငံသို့ အမေရိကန်ဗီဇာအတုနဲ့ လာရောက်လို့ ယင်းကနေတဆင့် တရားဝင် စာရွက်စာတမ်းတိ မရှိဘဲ အမေရိကန်သို့ ခိုဝင်လာတဲ့ လူတိဖြစ်ပြီး ယင်းဝင်ရောက်နေထိုင်တဲ့ လူအများစုမှာ မက္ကဆီကိုနိုင်ငံကနေ အမေရိကန်သို့ ခိုဝင်လာတဲ့ လူတိဖြစ်ကြောင်း သိရပါတယ်။ အမေရိကန်သမ္မတ ဒေါ်နယ်ထရမ့်ဇာ ဒုတိယအကြိမ် ပြန်လည်ရွေးကောက်ခံရပြီးနောက် တရားမဝင် ရွှေ့ပြောင်းနေထိုင်တဲ့ လူတိကို အပြင်းအထန် တင်းကျပ်လိုက်တဲ့အတွက် ဘင်္ဂလားဒေ့ရှ်နိုင်ငံသား ခိုဝင်ဘင်္ဂလီတိကိုလည်း ဆက်တိုက်နှင်ထုတ်လေ့ ရှိနီစွာ ဖြစ်ပါတယ်။ ယင်းပိုင် နှင်ထုတ်စွာမှာ ဒေကို 2025 ခုနှစ် နိုဝင်ဘာ 28 ရက်နေ့မှာ ဘင်္ဂလားဒေ့ရှ် နိုင်ငံသား ခိုးဝင် ဘင်္ဂလီ 39 ယောက်ကို ၎င်း၊ ဇွန်လ 8 ရက်နေ့ကလည်း ဘင်္ဂလားဒေ့ရှ် နိုင်ငံသား ခိုးဝင် ဘင်္ဂလီ 42 ယောက်ကို ၎င်း၊ မတ်လ 6 ရက်နေ့ ဧပြီ 21 ရက်ကမှလည်း ခိုးဝင် ဘင်္ဂလီ 34 ယောက်ကို ၎င်း ပြတ်ပြတ်သားသား နှင်ထုတ်ခကြောင်းလည်း သိရှိရပါတယ်။ ဟုတ်ပါတယ် မှတ်မိခဲ့တေ အခုတစ်ခါမှာတော့ ကျွန်တော်တို့ အားကစားသတင်းတစ်ဖက်ကို အလှည့်ပေးခဲ့ပါမယ်။ 2026 ကမ္ဘာ့ဖလားပွဲစဉ်တိုင်းမှာ ရေတပ်ဖြင့် အနှောင့်အယှက် ထည့်သွင်းဖို့ FIFA တရားဝင် ကြေညာလိုက်ပါတယ်။ လာဖို့ 2026 ကမ္ဘာ့ဖလားပြိုင်ပွဲ ပွဲစဉ်တိုင်းမှာ ကစားသမားတွေအတွက် 3 မိနစ်ကြာ ရေတပ်ဖြင့် အနှောင့်အယှက်တွေကို ပွဲစဉ်တစ်ပွဲစီမှာ ထည့်သွင်းလာဖို့ ဖြစ်တယ်လို့ ကမ္ဘာ့ဘောလုံးအဖွဲ့ချုပ် FIFA က ဒီနေ့ နိုဝင်ဘာလ 9 ရက်နေ့ မိုးထောင်မှာ တရားဝင် ကြေညာခပါတယ်။ အနှောင့်အယှက်တွေကို ပွဲစဉ်၏ ပထမပိုင်းနဲ့ ဒုတိယပိုင်း နှစ်ခုစလုံးမှာ 22 မိနစ် ကစားပြီးတိုင်း ကွင်းလယ်တွေက ပွဲကို ရပ်နားမနာ 3 မိနစ်ကြာ ရပ်နားပေးဖို့ ဖြစ်ပြီးကေ ကစားသမားတွေစွာ ရေသောက်စွာနဲ့ အနားယူစွာတိ ပလောနိုင်ဖို့ ဖြစ်ပါတယ်။ ဒေ ဆုံးဖြတ်ချက်စွာ အပူချိန် မြင့်မားတဲ့ အခြေအနေတိမှာသာ အနားယူခွင့် ပေးခတဲ့ အရင် စည်းမျဉ်းတိနဲ့ မတူဘဲ ပွဲစဉ်အားလုံးအတွက် တစ်ပြေးညီ ကျင့်သုံးလာဖို့လို့ သိရပါတယ်။ FIFA စွာ 2026 ကမ္ဘာ့ဖလားပြိုင်ပွဲကို အိမ်ရှင်ဖြစ် လက်ခံကျင်းပဖို့ ဖြစ်တဲ့ အမေရိကန်၊ ကနေဒါနဲ့ မက္ကဆီကိုနိုင်ငံတို့၏ နွေရာသီ အပူချိန်ကို ထည့်သွင်းစဉ်းစားပနာ ကစားသမားတွေ ကျန်းမာရေးနဲ့ ဘေးကင်းလုံခြုံရေးကို ဦးစားပေးဖို့အတွက် ဒေ ခုပိုင် စည်းမျဉ်းသစ်ကို ချမှတ်ခစွာလည်း ဖြစ်ပါတယ်။ အရင်ပြိုင်ပွဲတိမှာ FIFA စွာ အပူချိန် 32 ဒီဂရီ စင်တီဂရိတ်၊ 89.6 ဒီဂရီ ဖာရင်ဟိုက်ထက် ကျော်လွန်မှသာ အနားယူခွင့် စည်းမျဉ်းကို ကျင့်သုံးခစွာ ဖြစ်တယ်လို့လည်း သိရှိရပါတယ်။ အရာတစ်ပုဒ်အနေနဲ့ ပူလီဆက်၏ 3 ဂိုးနဲ့ ဆီရီအေ ဇေယျထိပ်ကို AC မီလန် တက်ရောက်လာပါတယ်။ ဒေနေ့ မိုးထောင်ဘက်က တိုရီနိုအသင်းနဲ့ ယှဉ်ပြိုင်ကစားခတဲ့ ဆီရီအေ ပွဲစဉ် 14 မှာ တိုက်စစ်မှူး ပူလီဆက်၏ 3 ဂိုး 2 ဂိုးနဲ့ AC မီလန်အသင်းက ဆီရီအေ ဇေယျထိပ်ကို ပြိုင်လို့ တက်ရောက်လာတယ်လို့ AP အားကစားသတင်းမှာ ဖော်ပြပါတယ်။ ယင်းပွဲစဉ်မှာ အိမ်ရှင် တိုရီနိုဖက်က ပွဲချိန် 10၊ 17 မိနစ်တို့မှာ ဘီယာဆိုင်နဲ့ ဒူဘယ်ရို၏ 3 ဂိုးတိနဲ့ ဦးဆောင်ထားနိုင်ခကေလည်း AC မီလန်ဖက်ကတော့ ပြန်ဆပ်ဂိုးနဲ့ အနိုင်ဂိုးတိကို ပွဲချိန် 24 မိနစ်မှာ အန်ဒရီယန် 1 ဂိုးနဲ့ ပွဲချိန် 67၊ 87 မိနစ်တို့မှာ ပူလီဆက်က 2 ဂိုး သွင်းယူခလို့ ဆီရီအေ ဇေယျထိပ်ကို ပြိုင်လို့ တက်ရောက်လာစွာပါ။ ရမှတ် 31 မှတ်နဲ့ ဇေယျထိပ်မှာ ရပ်တည်နေရဲ့ AC မီလန်အနေနဲ့ ဒုတိယနေရာက နာပိုလီအသင်းနဲ့ ရမှတ်တူနေမနာ တတိယနေရာက အင်တာမီလန်အသင်းက ရမှတ် 30 နဲ့ ဖိအားပေးနေစွာ ဖြစ်ပါတယ်။ AC မီလန်အနေနဲ့ လာဖို့ ဒီဇင်ဘာ 14 ရက်နေ့ ဆီရီအေ ပွဲစဉ် 15 အဖြစ် ဆာဆူအိုလိုအသင်းကို အိမ်ကွင်းမှာ လက်ခံကစားရဖို့ ဟိနေပိုင် ဒီဇင်ဘာ 19 ရက်နေ့မှာလည်း အီတလီ စူပါဖလား ဆီမီဖိုင်နယ်ကို နာပိုလီအသင်းနဲ့ ရင်ဆိုင်ကစားရဖို့ ဟိကြောင်း သိရှိရပါတယ်။ ဟုတ်ပါတယ်၊ နောက်ဆုံးတစ်ပုဒ်အနေနဲ့ ဝက်ကို ဂိုးပြတ် အနိုင်ယူပနာ အမှတ်ပေးဇယား အဆင့် 6 နေရာထိ မန်ယူ တက်လှမ်းလာပါတယ်။ ဒီနေ့ ဒီဇင်ဘာလ 9 ရက်နေ့ မိုးထောင်က ကျခတဲ့ ပရီးမီးယားလိဂ် ပွဲစဉ်မှာ မန်ယူအသင်းစွာ ဇေယျအောက်ဆုံးက ဝက်အသင်းကို 4 ဂိုး 1 ဂိုးနဲ့ ဂိုးပြတ် အနိုင်ယူပနာ ပရီးမီးယားလိဂ် အမှတ်ပေးဇယား၏ အဆင့် 6 နေရာထိ တက်လှမ်းလာတယ်လို့ BBC အားကစားသတင်းမှာ ဖော်ပြထားပါတယ်။ ဒေပွဲစဉ်မှာ မန်ယူအသင်းအတွက် ဂိုးတိကို တော့ခ အသင်းခေါင်းဆောင် ဘရူနို ဖာနန်ဒက်စ်က 2 ဂိုး၊ အမ်ဘူမိုက 1 ဂိုးနဲ့ မေဆန်မောင့်က 1 ဂိုး သွင်းယူခပြီးကေ ဝက်အသင်းအတွက် ချေပဂိုးကို တော့ခ ကွင်းလယ်လူ ဘယ်လီဂါဒီက သွင်းယူခစွာပါ။ လာဖို့ ဘောလုံးရာသီမှာ ဥရောပပြိုင်ပွဲ ဝင်ရောက်ခွင့်ရဖို့ ကြိုးစားနေရဲ့ မန်ယူအသင်းစွာ ဒေနိုင်ပွဲကြောင့် ပရီးမီးယားလိဂ် အမှတ်ပေးဇယားမှာ ရမှတ် 25 မှတ်နဲ့ အဆင့် 6 နေရာမှာ ရပ်တည်နေခပြီးကေ အဆင့် 4 နေရာက ခရစ္စတယ်ပဲလက်စ်အသင်းနဲ့ ရမှတ် 1 မှတ်ရာ ကွာဟနေစွာလည်း ဖြစ်ပါတယ်။ မန်ယူကို ရှုံးနိခတဲ့ ဝက်အသင်းစွာ ပရီးမီးယားလိဂ် ရှစ်ပွဲဆက် ရှုံးပွဲ ကြုံတွေ့ခပြီးကေ ဒေခုနှစ် ဘောလုံးရာသီမှာလည်း ပရီးမီးယားလိဂ် နိုင်ပွဲ လုံးဝ မရဟိသင့်လို့ သိရပါတယ်။ မန်ယူအသင်းစွာ လာဖို့ ဒီဇင်ဘာလ 16 ရက်နေ့မှာ တော့ခ ပရီးမီးယားလိဂ် ပွဲစဉ် 16 အဖြစ် ဘုန်းမွတ်အသင်းနဲ့ အိမ်ကွင်း အိုလ်ထရပ်ဖို့မှာ ဆက်လက် ယှဉ်ပြိုင်ကစားရဖို့ ဟိနေပါတယ်။ ဟုတ်ပါတယ်။ ဒီနေ့ညစာဖတ် သတင်းအစီအစဉ်ကိုတော့ခ ကျွန်တော် မောင်နှမနှစ်ယောက်က ပြောပြပေးခခဲ့စွာပါ။ အာရကန် ပရိသတ်မီဒီယာက ထုတ်လွှင့်နေရဲ့ သတင်းအစီအစဉ်တိကို နေ့စဉ်နေ့တိုင်း မိုးထောင် 8 နာရီနဲ့ ညစာ 8 နာရီမှာ Facebook, website, YouTube, Telegram channel မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် အာရကန် ပရိသတ်မီဒီယာရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါတယ်။ အာရက္ခပြည်သူပြည်သားအပေါင်း PPR က ကောင်းမွန်ကြပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းနဲ့ ပြည့်စုံနေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သအပ်ပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။